ຝຸ່ນ. ຊິຮອດສົງການ ຍັງລົມຍັງໜາວ ສົງການຊິບໍ່ຝົນຕົກຍິບໆບໍພີ່ນ້ອງ? ໂພດໂພ. ແປັບດຽວກໍລົງນາແລ້ວ. ສະບາຍດີເດີພີ່ນ້ອງຈ້າ, ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງ. ມື້ນີ້ອ້າຍຫວຽດມາພີ່ນ້ອງ, ອ້າຍຫວຽດມາໃສ່ຜ້າມ່ານໃຫ້. ສັ່ງໄປປະມານ 2 ທິດແລ້ວເບາະ ເຂົ້າມາຢູ່ບ້ານນີ້. ສາວລອຍເຂົ້າມາຢູ່ບ້ານວັນທີເທົ່າໃດເນາະ? 2 ທິດແລ້ວບໍ່ຈັກ ຫັ້ນກະໄດ້. ລາວມາໃສ່ໃຫ້ມື້ນີ້. 3000. ອັນນີ້ລາວສັ່ງຕັດມາແຕ່ບ້ານລາວພີ່ນ້ອງ. ມັນກະມີຫຼາຍແບບ ມັນມີຫຼາຍເກຣດເດ້ຜ້າມ່ານ. ເອົາສີເທົາ ແຕ່ກີ້ນະວ່າຊິເອົາສີອອກນ້ຳຕານ ແຕ່ກີ້ສາວລອຍຊິເອົາສີນັ້ນພີ່ນ້ອງ. ມັນກະບໍ່ໜາຫຼາຍເດ້ ທຳມະດາ. ອັນນີ້ມັນເປັນຢາງ ແຕ່ວ່າໄມ້ອັນນີ້ມັນເປັນເຫຼັກ. ບາດນີ້ປະຕູເຫຼັກເຮົາກໍບໍ່ໄດ້ເອົາລົງເນາະ ເອົາຜ້າມ່ານອອກເນາະ. ໃຊ້ຜ້າມ່ານແລ້ວເອົາໂຕເຫຼັກໃຫ້ເຮົາ ເບິ່ງ. 2 ທິດແລ້ວບໍ່ຈັກ ເຮົາເຂົ້າມາຢູ່ບ້ານຈັກວັນທີເທົ່າໃດ? ລາວກໍມາໃສ່ໃຫ້. ຄັນແມ່ນເອົາສີເຮົາເອົານະກໍງາມເດ້. ມັນມີສີນີ້ຫຼືວ່າ? ບໍ່ ຕະກີ້ເຮົາເລືອກເອົາສີນ້ຳຕານ ລາວເອົາສີນີ້ມັນງາມເພິ່ນວ່າ ກໍເລີຍເອົານຳລາວ. ກີ້ເອົາສີນ້ຳຕານ ເພາະວ່າຄັນເຮົາທາສີເຮືອນໃໝ່ ມັນຊິອອກທາສີ ນັ້ນຄືຍັງບໍ່ທັນຊະນະທີ່ທາງໜ້ານີ້ ກໍກາຍໄປກັນມາກ່ອນ. ຮະ? ວ່າຄືເພິ່ນບໍ່ມາທາສີໃຫ້ມັນງາມບໍ່? ເຮີ້ຍ ຍັງຄືບໍ່ທາເລີຍວ່າ. ທາກໍຄືເກົ່າແຫຼະ ຄັນມ້າງລົງກະ ໂອ້ຍ ທາເກົ່າທາບ່ອນເຮົາກໍ່ໃໝ່ນີ້ເດ້ ທາສີຂາວເລີຍ ໜ້ອຍດຽວນະ. ເອີ ຊິທາເລີຍ ໝົດຝາເລີຍ. ບໍ່ໄດ້ເອົາມາທາ. ສົງການບໍ່ໄດ້ເມືອບ້ານບໍ່? ບໍ່ ກິນຢູ່ພີ້ແລ້ວ ມີຫຍັງກິນແດ່ ຊິມາກິນນຳ. ເອີ ມາໂລດນະ ຂ້ອຍຊິຂ້າເປັດອີ່ບຸນຫຼອດໃຫ້ສູ່ເຈົ້າກິນນີ້. ຂ້າເປັດບໍ່? ລາວຢາກໄດ້ເປັດພີ່ນ້ອງ ມາວ່າງຫັ້ນນະ ບໍ່ໄດ້ໃຫ້ລາວ ເອົາໄຂ່ໃຫ້ມັນ ໃຫ້ລາວ. ຊຸມເຈົ້າກິນກົນຈັກມື້ຫະ? ເມືອບ້ານບໍ່? ໂອ້ຍ ຫຼາຍມື້. ເອີ ກິນຫຼາຍມື້ ກິນກົນນະ. ເຂົ້າເປັນເດືອນບໍ່ ລາງຄົນກະ ຮອດ ພໍດີເດືອນເລີຍ. 3000 ພີ່ນ້ອງ. ແມັດເທົ່າໃດກໍອ້າຍ? ຜ້າມ່ານເຈົ້ານະ. ຮະ? ແມັດເທົ່າໃດກໍ? ແມັດອະໄລ ແມັດຍາວບໍ່ແມ່ນ ແລະແມັດກະເລ. ແມັດກະເລ. ບໍ່ແມ່ນ ແລະແມັດກະເລ ແລະແມັດຍາວແນວນີ້ເດ້ ແມັດຍາວນີ້. ແມັດເທົ່າໃດກໍ? ແມັດຍາວລະ ແມັດລະ 1100. ແມັດລະ 1100. ຕະກີ້ລະກະເລ ແມັດກະເລ ກະເລລະແມັດລະ 100. ແມັດລະ 1100 ພີ່ນ້ອງ ໃຫ້ມັນ 2 ແມັດ. ແຕ່ກີ້ຊື້ມາສັ່ງມາແລ້ວມັນບໍ່ໄດ້ ຜ້າມ່ານພີ່ນ້ອງ ມັນນ້ອຍກວ່າຕົວນີ້ໜ້ອຍໜຶ່ງ ສັ່ງມາສີຕັບໝູ. ຝຸ່ນຫຼາຍແທ້ວ່າ. ສີແບບຢູ່ນານະ ບໍ່ຈັກ ຢູ່ນາກະສີນີ້ບໍ່ຈັກ ສີນີ້ຫຼືສີຟ້າ. ເພາະບາງເທື່ອຍາມມັນຮ້ອນແລ້ວມັນແຫ້ມເດ້ພີ່ນ້ອງ. ເຮົາກໍພໍໄດ້ອັດໄວ້. ຄັນແມ່ນສາວລອຍເຮັດອັນ ສັ່ງອັນຕາໜ່າງກັນຍຸງມາໃສ່ນະ ບໍ່ໄດ້ໃສ່ດອກຜ້າມ່ານນີ້. ລາວໃສ່ຄືວ່າງ່າຍເນາະ ມັນຖອດຊັກໄດ້ເດ້ນີ້. ຄັນເຮົາຖອດໄປຊັກມັນຊິງ່າຍຢູ່ບໍ່? ເອີ ຖອດຊັກງ່າຍຢູ່. ຍໍຂຶ້ນແລ້ວ ຍໍຂຶ້ນຊື່ໆ ແລ້ວເຮັດເປັນບ່ວງໄວ້ເດ້. ປາດ ລົດອັນນັ້ນມາແລ້ວ ອັດໄວ້ກ່ອນ. ມັນບໍ່ເຂີນບໍ່ທາງລຸ່ມ? ນີ້ ບໍ່ກອງພື້ນເນາະ ພໍດີ ພໍດີພຽງ. ຮຽບຮ້ອຍ. ເວລາເຮົາຢາກຖອດຊັກກໍມີແຕ່ດຶງຂຶ້ນ ແລ້ວໂຊບໃສ່ຊື່ໆ. ເມຍລາວຕັດພີ່ນ້ອງ ເມຍລາວຕັດເອງ ຜົວລາວກໍເປັນຄົນໃສ່ແວ່ນ ຜົວກໍເປັນຊ່າງ. ຍາມແດດເຮົາກໍອັດໄວ້ເນາະ ມັນກໍບໍ່ຄ່ອຍແຫ້ງປານໃດເດ້ບັດນີ້. ໄຄແນ່ພີ່ນ້ອງ ແລ້ວແລ້ວເນາະ ເພື່ອແລ້ວນີ້ກໍເບິດ 19,000 19,000 ລວມຕົວນີ້ນະ. ເຂົາໃສ່ຫຼາຍບໍ່ສີນີ້? ຫຼາຍ. ຫຼາຍ ດຽວນີ້ໃສ່ເຮືອນທີ່ນີ້ໝົດ. ເມຍຂ້ອຍຍັງຫຍິບໃຫ້ເຂົາເຈົ້າຢູ່ແກະກອກເດ້. ອັນນີ້ນັ້ນນະ ອັນນັ້ນມາວານນີ້ວ່າຫຍິບໄປຈັບກ່ອນ ຈັບຊາເທິງເລີຍ. ຜ້າມັນມີຫຼາຍເກຣດເດ້ພີ່ນ້ອງ ຜ້ານີ້ນະ. ແລ້ວ ດີກໍໄຄແນ່ເນາະ. ໂອເຄ ແລ້ວຮຽບຮ້ອຍພີ່ນ້ອງ. ຮຽບຮ້ອຍ. ອັນນີ້ນອນແລ້ວ ເອົາລົງແລ້ວກໍເອົາມາຕຸມຫົວລົງແລ້ວ. ມີແຕ່ຍາມໄປເນາະ ເອົາລົງ ມາມັນກໍເຫັນເປັນເງົາ. ລາວໃຫ້ທາສີກໍບໍ່ທາ ລາວວ່າໃຫ້ທາສີໃນບ່ອນສາມນີ້ ຈັ່ງງາມ. ລາວເອົາສີຂາວມາທາ. ທາສີຂາວ. ປາດ ລົມແຮງອີ່ຫຼີ ແຮງສວຍ ແຮງລົມ ເບິ່ງແດ່ພີ່ນ້ອງ. ລາວມາຜູ້ດຽວມື້ນີ້ ຈ່າຍເງິນລາວ 3000. ຊື້ເລກບໍ່ຖືກວານພີ່ນ້ອງ ເບິດ 700. ໂອ້ ອອກ 47 ຊື້ 45 ບໍ່ໃກ້ກັນເລີຍ ເຊົາແຫຼະ ເພາະວ່າບໍ່ຄ່ອຍໄດ້ຊື້ດົນໆ. ມັນອອກສີໂອວັນຕິນເດ້ພີ່ນ້ອງ ປະຕູແກ້ວສະລອຍນະ. ເຂົາເຈົ້າມາເບິ່ງ ເຂົາເຈົ້າວ່າງາມ. ງາມບໍ່? ເພາະເຂົາເຈົ້າໃສ່ສ່ວນຫຼາຍບໍ່ແບບນີ້ເດ້ອ້າຍ. ແລ້ວກໍແນວຈັບມັນກໍບໍ່ແມ່ນແບບນີ້ ແບບລຸ້ນເກົ່າຫັ້ນເດ້. ແຕ່ກີ້ແຖວບ້ານເຂົາເຈົ້າໃສ່ ເຂົາເຈົ້າວ່າງາມ ເຂົາເຈົ້າ. ເຂົ້າປ່າໃຫ້ຢູ່ຜູ້ດຽວ ຕື່ນແລ້ວກະ ລອຍ ອາລິດ ອາລິດເອີຍ ເອົ້າ ດູດນິ້ວ ຫິວບໍ່? ຫິວນົມບໍ່? ເອົ້າ ເອົາອອກມາ ສົກກະປົກເດ້. ຜູ້ດູດຈົນຈ້ຳນິ້ວເພິ່ນກະ ອຸ້ຍ ຄືແກ້ມແດງແທ້ຫວາ. ແມ່ ຕື່ນແຕ່ເຫິງແລ້ວ ຮະ ຕື່ນແຕ່ເຫິງແລ້ວບໍ? ຕື່ນແຕ່ເຫິງແລ້ວບໍ? ຢູ່ຜູ້ດຽວບໍ? ເຂົ້າປ່າໃຫ້ຢູ່ຜູ້ດຽວບໍ? ຮະ ຢູ່ຜູ້ດຽວບໍ? ຢອດໄດ້ໃນເສື້ອຈົນໃຫຍ່ເບິດລະ. ເຈັບຕີນແດ່ ຄືນນ້ຳລາຍເຫີຫຍັງກະໄຄແດ່ ຕື່ນມາ. ອາຈຸງ ອາຈຸງ ອຸ້ຍ ຕູນ ຕື່ນຜູ້ດຽວ ຢູ່ຜູ້ດຽວບໍ? ເຂົ້າປ່າຢູ່ຜູ້ດຽວບໍ? ຮະ ເຂົ້າປ່າຢູ່ຜູ້ດຽວບໍ? ບໍ່ອີ່ລະ ແມ່ປະຢູ່ຜູ້ດຽວບໍ? ອີ່ແມ່ອອກນອກ ໜາວຢູ່ບໍ່? ໜາວຢູ່ ໜາວຢູ່ບໍ່? ເຮີ ອີ່ຫຼ້າໜາວຢູ່ບໍ່? ປູຜ້າຫົ່ມໃຫ້. ຫຸ ໜາວບໍ່? ແກ້ມໃຜຄືແດງແທ້? ຫິ ແກ້ມໃຜຄືແດງແທ້? ເອີຍ ຍິ້ມ ຍິ້ມ ຍິ້ມ. ແກ້ມຄືແດງແທ້ ບໍ່? ຄັນຈັບກ້ອງມານະຮູ້ໂລດໃດ໋. ຢາກຈັບຢາກຫຼິ້ນບໍ່? ເຈັບປາກບໍ່ມື້ວານນີ້? ຄົນປະເທດກໍກິນນົມໜ້ອຍ ວ່າ ຕື່ນສວຍແທ້ ຕື່ນສວຍແທ້ 8 ໂມງແລ້ວ ບໍ່ ຕື່ນສວຍແທ້. ນອນກະເດິກ ຕື່ນກະສວຍ ເດິກກະບໍ່ນອນ. 11 ໂມງ 10 ໂມງ ດຽວນີ້ນອນນະ. ໂອ້ຍ ໄຫ້ແອວອອແອບໄດ໋ດຽວນີ້ນະ ພີ່ນ້ອງ ປ່ຽນແລ້ວ. ເວລາຊິນອນນັ້ນແອບ ຢາກໃຫ້ເຮົາພາເລາະ ລະຢາກຫຼັບ. ແຕ່ເກົ່າເອົາໃສ່ອູ້ແລ້ວກໍຫຼັບ ອັນນີ້ບໍ່ຫຼັບ. ຢາກໃຫ້ແມ່ພາເລາະ ອຸ້ມເພາະລະຢາກຫຼັບ. ໂອ້ຍ ນອນກະເດິກຕື່ນສວຍ ເຂົາວ່າຄົນຂີ້ຄ້ານ ແມ່ນບໍ່? ແມ່ນບໍ່ນີ້? ເອ ແມ່ນບໍ່? ແກ້ມແດງເປ່ງໆ ມັນລົມ. ໃສ່ຖົງຕີນ ໃສ່ຖົງຕີນ ຖົງຕີນນ້ອຍແລ້ວ ອັນຖົງຕີນອັນນະ ເລກເກີດຫາ 3 ເດືອນນະ ຄົນກໍຫາກະ 3 ເດືອນປາຍ ແຕ່ວ່ານ້ອຍແຫຼະ ໃສ່ບໍ່ຢາກໄດ້ແຫຼະ ຕີນຍາວ ຍາວພັດເວີອອກທາງຂ້າງນະພຸ້ນ. ໂອ້ ຜູ້ ເຮັດເພີເວີຢູ່.